ଗାଇସ୍, ଆରି ଗୋଟେ ନେକ୍ସଟ ବ୍ଲଗ ଭିଡ଼ିଓ ଆନଲିନି। ତ ଦେଖା, ଏବେ କୋରାପୁଟ ଯିବୁ ଆମେ ଏବେ ବୁଲବା ପାଇଁ ଓନ୍ଲି। ଆରି ମୋବାଇଲ ଗୋଟେ ଯିବା ନୂଆକୁ ବୋଲେ ଅର୍ଡର କଲାଟା ଅଛି ତ ସେଠି। ତ ଯିବୁ ଏବେ, କେନ୍ତି କେନ୍ତି ରିଆକ୍ସନ ଫିଆକ୍ସନ ବାଟେ ଘାଟକେ ଯିବା, ବ୍ୟାକଗ୍ରାଉଣ୍ଡ ଫ୍ୟାକଗ୍ରାଉଣ୍ଡ ଦେଖତେ ମିଶା ଯିବା। ଆରି ଆମର ସାଙ୍ଗେ ଗଲୁନି ବୋଲେ ଆମର ବୁଡୁ ଭାଇ, ବୁଡୁ ଭାଇ ଜାନତେ ବାସ୍ ନେକ୍ସଟ ଥର ମିଶା ବ୍ଲଗ୍ସ ବନାଇରଲି ସେଟା। ତ ଦେଖଲାସ୍, ତ ଇ ଭିଡ଼ିଓ ଲାଗେ କେନ୍ତି କ୍ୱାଲିଟି ଆଇଲାନି କାଏଟା ଟିକେ ଦେଖବା, ସେ ବାଟକେ ଘାଟକେ ଯିବା ସିନା। ତ ଇତିର୍ ସିନ୍ ମିଶା ଭଲ୍ ଅଛି ଆମର ବିଜାପୁର ପାଖେ। ତ ଇ ପାଖେ ଆଇଲୁ ଆର୍ ବନାଇଲୁ, ତ ଯିବୁ, ଯିବା, ବାଇକ୍ ଚଲାଇବ ଆମର ବୁଡୁ ଭାଇ। ତ ଚାલો, ବ୍ଲଗ୍ସ ଲାଗି ବନି ରହ ଫାର୍ଷ୍ଟ ଟୁ ଲାଷ୍ଟ ଯାଏଁ। ଯେତିକି 10K ଇନଷ୍ଟାଗ୍ରାମରେ କରଲା, ସେତିକି ସପୋର୍ଟ କରଲା, thank you ଦିଲ ସେ। ରହିଲି, ଯିବା, ଚାଲୋ। ଆମେ ଗଲେ ବାଟ। ଇନଷ୍ଟା, ୟୁଟ୍ୟୁବ ଲଗେ ଯଦି 10K କରସ୍ ବୋଲେ, ଏଙ୍କର ବୋଲେ, ଜନକେ 100 ଲାଖ ଦେସି, 10K, 10,000 ଲୁକେ 100 ଲାଖ, 10,000 ଟଙ୍କା ବୁଲେ ବୁଝି, ତାହେଲେ 200 ଲାଖ ଦେଲେ ତ 20,000, 20,000 ମିଶା ଗଲେ ଗଲା। ସବସ୍କ୍ରାଇବ କର ବାକି, ଆର୍ କମେଣ୍ଟ କର, ଦେବି, ଗ୍ୟାରେଣ୍ଟି ଦେବି। ଏଇ ବାଟେ ବୁଧବାର ହାଟ ହେବାର, ତ ଏଇ ବାଟେ ବସଲା ଲାଇନି, ତ ଜୟପୁର ଟାଉନ ମିଶା ନ ଯାଉନି ଆମେ, ବାକି ଏତେ ରାନୀଗଡ଼ ରାସ୍ତା ଯିବୁ। ତ ଗାଇସ୍, ରାନୀଗଡ଼ ରାସ୍ତା ଗଲେ ଦେଖାବି। ତ ଗାଇସ୍, ରାନୀଗଡ଼ ଡ୍ୟାମ୍ ପାଖରେ ବର୍ତ୍ତମାନ ପହଞ୍ଚି ଗଲୁ। ତ ନେକ୍ସଟ ସି ଫାର୍ଷ୍ଟ ବନାଇରଲି ସି ଭିଡ଼ିଓ ଲାଗେ ଦେଖିରେ ବାସ୍ ପାନି ପୁରା ଟୁଙ୍ଗ ଟୁଙ୍ଗ କରଲା। क्या बोला तूने? टुंग टुंग करला। मजा आया। ତ ଇ ଭିଡ଼ିଓ ଲାଗେ କେନ୍ତି ଦେଖଲାସ୍ ନି, ପୁରା ଖଡ଼ଖଡ଼ା ଦେଖଲାସ୍ ନି ଗାଇସ୍। ସେ ଡ୍ୟାମ୍ ଗୋଟେ ଇଏ ହେଲା ପୁଣି, ତ ସେ କାଟା ବଲବା ମେସିନ୍ ପୁରାଟା ଇଏ ସେଟା ଫାଟିଗଲା ପୁଣି, ତ ପାଣି ସବୁ ଆଣ୍ଟିଗଲା। ତ ଦେଖି ପାରଲାସ୍ ନି କାଏ, ପୁରା ରଙ୍ଗ ରଙ୍ଗା। ମାଛ ମନ ଧରି ଧରି ଖାଇଲା ଖାଇବା ଲୋକ, ମାତ୍ର ଖଣ୍ଡେ ମିଶା ନ ଦେଲେ ଆମକେ, କାଇ କରୁ। ତ ଯିବା, ସେ ବାଟେ କୋରାପୁଟ ଭିତରେ ଗଲେ ଦେଖାଇବି ଆରି, ସେ ବାଟେ ବାଟକେ ଘାଟକେ କେନ୍ତି କେନ୍ତି ହେଇଛି। ତ ଯିବା ଚାଲ। କୋରାପୁଟ ଯିବା ରାସ୍ତା ପାଖେ ଆକ୍ସିଡେଣ୍ଟ, ଭୟଙ୍କର ଆକ୍ସିଡେଣ୍ଟ ପୁରା। ଏମିତି ଆକ୍ସିଡେଣ୍ଟ ହେଲା, ପୁରା ଚକା ମାନେ ପୁରା ଭାରି ପଡଲା ଅଛି। ତ ଦେଖି ପାରଲାସ୍ ନି ବାଟେ, ଇଏ ଉପରଠୁ ପୁରା ନାଇଁ ତଳେ ଅଦରଲା। ତ ରବିବାର ଦିନ ରାତିଟା ପୁନି ଏଟା। ତ ଦୁଇଟା ଡ୍ରାଇଭର ଆରି ହେଲ୍ପର ବଲ ରହିଲା, ତ ପହଞ୍ଚଲା ପୁନି। ତ ବାକି ଆକ୍ସିଡେଣ୍ଟ ହେଲା ଯେ ବାକି ଚକା ମନ ଦିକି ଦେଖା କାଢ଼ି ହେଲା ଅଛି ପୁରା, ଦେଖି ପାରଲାସ୍ ନି। ସେ ଉପରଠୁ ପୁରା ହାଇଟ୍‌ରୁ ଇ ତଳେ ଆସିକିନା ଇ ପାଖେ ଅଦରଲା ପୁନି ଗାଇସ୍। ତ ଯାଉ ବଞ୍ଚଲା ପୁନି, ବାକି ଏତିକି ହାଇଟ୍‌ରୁ ଅଦରଲା କେନ୍ତି ମରଲା ନାଇଁ। ହାତ ଦୁଇଟା ଭାଙ୍ଗଲା ଅଛି ପୁନି ଗାଇସ୍। ତ ଯିବା, ଗାଡ଼ି ପୁରା ଚେପ ଚେପା ହେଇଗଲା। ତ ସେ ଉପରଠୁ ଅଦରଲା, ସେ ଉପରେ କେତେ ଦୂର ଅଦରଲା ଦେଖାଇଲି, ଚାଲ। ତ ଗାଇସ୍, ଦେଖଲାସ୍ ନି, ଏଠୁ ଗାଡ଼ି ଟେକବାଟା ଆଇଲା ଅଛି। ତ ଏଠୁ ଦିଖ ଦେଖା ତଳେ ଅଦରଲା ପୁରା। ଇ କାନି କେନ୍ତି ନ ଅଦରଲା ହେ, ମରି ଯାଇତା ଇ କାନି ହେଲେ। ତ ଗାଇସ୍, ରହିଲି, ବାଇ, ଟାଟା। ସେ ବାଟେ କୋରାପୁଟ ଯିବା ଦେଖାଇବି, ଚାଲ। ତ ଗାଇସ୍, ଆଶା କରୁଛି ସବୁ ଲୋକ ଭଲ ଅଛନ୍। ତ କୋରାପୁଟ ଭିତରେ ବୁଧବାର ପୁରା ମଜେଦାର ମଜେଦାର ଭିଡ଼ିଓ ଆଜି ଗୋଟେ ଚାହିଁଥିଲି। ତ ଇ ବାଟେ ମିଶା ଲୋକ ଗହଳି ନାଇଁ। କୋନ୍ ବାଟେ ଯିବା, କୋନ୍ ବାଟେ ଯିବା? ଏ ବାଟେ। ନେକ୍ସଟ ଭିଡ଼ିଓ ଲାଗି ସତେ ବାଟ ଗଲୁ। ତ ଯିବା କି ନା ଯିବା? ତ ବସ୍ ଷ୍ଟାଣ୍ଡ ପାଖେ ପହଞ୍ଚି ଗଲୁ, ଦେଖି ପାରଲାସ୍ ନି କୋରାପୁଟ ବସ୍ ଷ୍ଟାଣ୍ଡ। ତ ବସ୍ ଷ୍ଟାଣ୍ଡ ଆଇଲେ ପୂର୍ବାସ, ତ ଏର ଦୁକାନ ଅଛି, ତ ତାକୁ ପଚାରିକିନା ଟିକେ ପହଞ୍ଚି ଗଲୁ ବର୍ତ୍ତମାନ ଆମର ଏୟାର ଭାଇ ପାଖେ, ଦୁକାନ ପାଖେ। ଚାଲ ଯିବା, ମୋବାଇଲ ଭାଙ୍ଗବାର ଅଛି। ପରେ ଯିବା ଗଲେ ଦେଖାଇବି ସିନା। ତ ଗାଇସ୍, ଏୟାର ମୋବାଇଲ ଷ୍ଟୋର ପାଖେ ପହଞ୍ଚି ଗଲୁ। ତ ବସ୍ ଷ୍ଟାଣ୍ଡ ସାମ୍ନା ପାଖେ ଅଛି। କେବେ ଆଇଲେ ସେକେଣ୍ଡ ହ୍ୟାଣ୍ଡ ମୋବାଇଲ କିଣିବା ଆଇବା ଫୁଲ୍ ଇତିହାସ କିନା ସେକେଣ୍ଡ ହ୍ୟାଣ୍ଡ ମୋବାଇଲ ଭାଇନା ଦେଇଛି। ତ ଆମେ ସେ ଗୋଟେ କିଣିବା ଆଇଲୁ ଅଛୁ। ତ ଯିବା ଦେଖାଇବି, କିଣିଲୁ ବି ଆମେ, ଆମର ସେ ବୁଡୁ ଭାଇ କିଣିଲା। ତ ଦେଖିପାରବା, ତାର ବୁଡୁ ଭାଇ ମୋବାଇଲ ଗୋଟେ କିଣିଲା। ହାଇ କରିଦିଅ ବୁଡୁ ଭାଇ, ଭାଇନା ହାଇ କରିଦିଅ ଟିକେ। ତ ଗାଇସ୍, ଆଶା କରଲି ଭାଇନା ପାଖେ ଆସ, ଆରେ ସେକେଣ୍ଡ ହ୍ୟାଣ୍ଡ ମୋବାଇଲ ମନ ଯାକ ଶସ୍ତାରେ ମିଳିବ ପୁରା, ପୁରା ଝାକାସ ମଡେଲ ମିଶା ଭଲ ଅଛି। ମୋବାଇଲ ଗୋଟେ କିଣିଲୁ ଆର୍ ନେଲୁ ଆମେ। ତ ଯିବା ଆରି, ସେ ବାଟେ କୋରାପୁଟ ବାଟେ ଗଲେ ଦେଖାଇବି। ତ ଦେଖି ପାରଲା ଭାଇନାର ଦୁକାନ କେ। ତ ବସ୍ ଷ୍ଟାଣ୍ଡ ସାମନା ଲଗା ଥା, AR mobile store ବୋଲି ଅଛେ, ଦେଖବା ସାମନାରେ ଅଛେ, ଦେଖି ପାରଲା ନି। ତ ଭଣ୍ଡାର ଦୁକାନ ସେ ସାଇଡ୍ ରେ ଅଛେ। ତ ଆଇଲାସ ବୋଲେ ତ ଏନେ ବାସ୍ ପଟଲା ମୋବାଇଲ ଆରେ ମଜେଦାର ମୋବାଇଲ ମାନେ କାଢିସି ଭାଇନା, ଦେଖି ପାରଲା ନି। ତ ଗାଇସ୍, ଯିବା ଆରେ ଏବେ ଯିବୁ, ଆମ ଘରେ ଯିବୁ। ତ ଯିବା ବାଟରେ ମିଶା ଟିକେ ଟିକେ ହାଫ୍ ଅଧା ଅଧା ଦେଖାଇ ଭିଡ଼ିଓ। ତ ରହିଲି ଏତିରୁ, ଯିବା ଚାଲ। ବାହାରି ଆଇଲୁ। ତ ଆଶା କଲେ ସବୁ ଭଲ। ତ କାହିଁକି ବୋଲେ ମୋବାଇଲ କିଣିଲୁ, ଆମର ଭାଇର ପାଇଁ କିଣିଲୁ, ବୁଡ଼ୁ ଭାଇର ପାଇଁ। କିଣା ପିଣା ରେଟ୍ ସବୁ ସରିଗଲା। ତ ଏବେ ଅନ୍ଧାର ମିଶା ହେଇଛି, ତ ଘରେ ଯିବା ପାଇଁ ଅନ୍ଧାର ହେଇଛି। ତ ଚାଲୁ ଏବେ। ଆଉ ସୁଧୁରେ ସୁଧୁରେ ଟୋକି ମାନକେ ସବୁ ଦେଖାଇଲୁ ବୋଧେ। ବାକି ଏମିତି ଭିଡ଼ିଓ ଆମେ ସାୟଦ ବାକି ଟୋକି ମାନ ସାରି ସାୟଦ ଭାଇ। ହଁ, ଏଟା ଭାଇ ପୁରା ଭାଇ, ବାକି ଟୋକି ଭାଇ ନୁହେଁ ସେତିକି ନାଇଁ। ତ ଆଜିର ଭିଡ଼ିଓ ଏତିକି ରହିଲି। ଟାଟା, ବାଇ ବାଇ, ଗୁଡ୍ ନାଇଟ୍, ସବୁ ଲୋକ ସବେ।